ᱵᱤᱧ ᱤᱧ ᱧᱮᱞ ᱠᱮᱫᱮᱭᱟ᱾ ᱤᱧ ᱡᱟᱶᱟᱭ ᱫᱚ ᱩᱱᱤ ᱵᱤᱧ ᱜᱮ ᱡᱚᱴᱮᱫ ᱟᱠᱟᱫᱮᱭᱟᱭ᱾ ᱤᱧ ᱦᱟᱱᱦᱟᱨ ᱦᱟᱯᱮ, ᱦᱟᱯᱮ᱾ ଆରେ ନାଇଁ, ଏଟା ଭୁଲ ହଉଛି। ହଁ, ହଁ। କେବେଠୁ ଭୁଲ ହଉଛି କହୁନ? ହଁ। ମାନେ ଇଏ ଯେ କନଫର୍ମ କେମିତି କହିପାରୁଛି? ତା ବରକୁ ପୁରା ସବୁବେଳେ ସସ୍ପେନ୍ସରେ ହିଁ ସିଏ ବି କହୁଥିବ। ଘର ଭିତରେ ସାପ ଦେଖିଥିଲେ, ହୁଏତ ସିଏ ତାକୁ ଛୁଇଁ ପାରିଥାଏ, ସିଏ କାମୁଡ଼ି ଥାଇପାରେ। ᱱᱚᱰᱮ ᱡᱟᱦᱟᱸ ᱚᱞ ᱟᱠᱟᱣᱱᱟ ᱦᱟᱸᱜ, ᱤᱧ ᱡᱟᱶᱟᱭᱟᱜ ᱠᱚᱲᱟᱢ ᱨᱮᱦᱚᱸ ᱵᱤᱧ ᱜᱮᱨ ᱪᱤᱱᱦᱟᱹ ᱛᱟᱦᱮᱸ ᱠᱟᱱᱟ᱾ ᱟᱨ ᱚᱲᱟᱜ ᱵᱷᱤᱛᱤᱨ ᱦᱚᱸ ᱵᱤᱧ ᱧᱮᱞ ᱞᱮᱫᱟ, ᱯᱟᱞᱮ ᱩᱱᱤ ᱜᱮ ᱜᱮᱨ ᱟᱠᱟᱫᱟᱭ᱾ ᱦᱳᱭ, ᱟᱨ ଏଇଟା ତ ପୁରା ଉନି ᱜᱮ ଗେର ଆକାଦିଏ, ପୁରା ଏକୁରେଟ୍ କହିଦଉଛି ନା। ସିଏ ହିଁ କାମୁଡ଼ିଥିବ, ହେଲେ ସିଏ ତ ମୋ ପାଖରେ ଜାଣିଛି ଯେ ସିଏ ଏତିକି ବିଶ୍ୱାସ କରିଛି, ଆସୁଛି ମାନେ ସିଏ ଏତିକି ଇଏ କହିବନି ତ। ᱟᱢ ᱫᱚ ᱞᱟᱹᱭ ᱢᱮ, ᱩᱱᱤ ᱵᱤᱧ ᱜᱮ ᱯᱟᱞᱮ ᱡᱚᱴᱮᱫ ᱟᱠᱟᱫᱮᱭᱟ᱾ ᱟᱢ ᱫᱚ ᱵᱟᱢ ᱵᱟᱲᱟᱭᱟ ᱡᱮ ᱵᱤᱧ ᱮ ᱜᱮᱨ ᱟᱠᱟᱫᱮᱭᱟ᱾ ᱮᱱᱟᱝ ᱫᱚ ᱯᱟᱞᱮ ᱫᱚ ᱞᱟᱹᱭ ᱞᱮᱫ ᱫᱚ᱾ ᱚᱠᱟᱨᱮ? ᱟᱨᱮ ᱯᱟᱞᱮ ᱫᱚ ᱪᱮᱫ ᱠᱷᱟᱹᱛᱤᱨ? ᱯᱟᱞᱮ ᱜᱮ ᱤᱭᱩᱡᱩᱜᱼᱟ ᱚᱱᱟ ᱫᱚ᱾ ᱟᱢ ᱵᱟᱭ ᱵᱩᱡᱷᱟᱹᱣ ᱫᱟᱲᱮᱭᱟᱜ ᱠᱟᱱᱟ᱾ ᱦᱳᱭ, ᱡᱩᱫᱤ ᱯᱟᱞᱮ ᱵᱟᱢ ᱤᱭᱩᱡᱮᱫ ᱠᱷᱟᱡ ᱫᱚ ᱪᱚᱞᱚ, ᱵᱤᱧ ᱜᱮ ᱜᱮᱨ ᱟᱠᱟᱫ ᱫᱮᱭᱟ ᱫᱷᱤᱱᱟᱹᱝ᱾ ᱚᱱᱟ ᱫᱚ ᱱᱤᱨᱫᱤᱥᱴᱚ ᱩᱛᱟᱹᱨᱚᱜ ᱠᱟᱱᱟ ᱥᱮ᱾ ᱚᱱᱟ ᱯᱚᱨᱮᱧ ᱢᱮᱱᱟ, ᱩᱱᱤ ᱫᱚ ᱚᱱᱟ ᱡᱮ ᱟᱹᱠᱷᱤ ᱥᱟᱢᱱᱟ ᱨᱮ ᱦᱩᱭ ᱠᱮᱫᱮᱭᱟ᱾ ᱱᱩᱭ ᱢᱟ ᱱᱟᱦᱟᱜ ᱰᱟᱭᱞᱚᱜ ᱟᱞᱚᱢ ᱜᱮ, ᱤᱧᱟᱹᱜ ᱮᱠᱴᱤᱵᱷᱤᱴᱤ ᱫᱚ ᱪᱮᱫ ᱛᱟᱦᱮᱱᱟ? ᱤᱧ ᱢᱟ ᱵᱟᱠᱷᱟᱱ ᱤᱧ ᱛᱷᱤᱨ ᱠᱚᱜ ᱠᱟᱱᱟ᱾ ᱟᱢᱟᱜ ᱫᱚ ᱠᱟᱹᱴᱤᱡ ᱚᱱᱟ ହଁ ଯେ, ଏଇଟା କ'ଣ କରିବ ତାହେଲେ? ସାପ କାମୁଡ଼ିଛି ବୋଲି କ'ଣ କହିବ ଯେ କାମୁଡ଼ି ଥାଇପାରେ? ହଁ। କାମୁଡ଼ି ଥାଇପାରେ। ମୋ ସ୍ୱାମୀର ବି ଛାତିରେ ହେଲା ସେ ଯେଉଁ ସାପ କାମୁଡ଼ା ଚିହ୍ନ ଥିଲା, କାଳେ ସାପ କାମୁଡ଼ି ଥାଇପାରେ। କିନ୍ତୁ ଶାଶୁ ଶ୍ୱଶୁର ମୋତେ ଦୋଷ ଦେଉଛନ୍ତି ଯେ ମୁଁ ଡାହାଣୀ, ମୋ ସ୍ୱାମୀକୁ ମୁଁ ହିଁ ଖାଇ ଦେଇଛି, ଆଉ ମୋତେ ଜୋର ଜବରଦସ୍ତ ଘରୁ ତଡ଼ି ଦେଇଛନ୍ତି। କାମୁଡ଼ି ଥାଇପାରେ, ନାଇଁ? ହଁ, ହଁ। ପାରେ ସେ ଜିନିଷଟା। କାମୁଡ଼ିଛି ମାନେ ସେ ମାନେ ଦେଖିଲା ଟାଇପର ହେଇଗଲା ନା, ମାନେ ସିଏ ହିଁ ପୁରା ସାପକୁ ଦୋଷ ଦେଇଦେଲା। ତୁ କହିବା କଥା ପୁରା ଡାହାଣୀ ବି ଅଛନ୍ତି ବୋଲି ପ୍ରେଜେଣ୍ଟ କରିବା। ସେଇଟା କଥାଟା ହଉଛି ସେଇଆ, ସେ ନିଜେ ମାନେ ୟା ପାଖରେ ବି ଭଲେଇ ହଉଛି, ହୁଏତ ସେ ନିଜେ ଡାହାଣୀ। ହଁ। ଲାଷ୍ଟକୁ ତ ଆମେ କହିଛେ ନା। ସେଇଟା ତ। ସିଏ ନିଜେ ତ ଝାଡ଼ି ଝୁଡ଼ିକି ଆ ପାଖର ସଫା ହବ, ଯାହା ହେଲେ ବି ହଉ। କାମୁଡ଼ି ଥାଇପାରେ ମାନେ କଣ, ସିଏ ବି ଡାଉଟରେ ରହିବ, କଣ ହେଲା ବୋଲି ସିଏ ବି ଡାଉଟରେ ରହିବ। ନାଇଁ, ସେଇଟା ବି ଠିକ କଥା ଯେ, ହେଲେ କଥାଟା ଏଇଠି ମାଗୁଛି ଯେ ପାରେଟା ହିଁ ବେଟର। ଆଉ ଯଦି ମାନେ ସିଏ ହିଁ ହେଲେ ସେଇଟା ଟିକେ ଇଏ ଅଲଗା ଲାଗିଯାଉଛି। ତ ସେଇ ଭିତରୁ କୋଉଟା ୟୁଜ୍ କରିବା? ମତେ ତ ପାରେ ହିଁ ବେଷ୍ଟ ଲାଗୁଛି। କାମୁଡ଼ି ଥାଇପାରେ ୟୁଜ୍ କର। ଆଗୁଆ ସିନ୍ ଗୁଡ଼ା ନା ସସ୍ପେନ୍ସ ରଖି ରଖି ଯାଉଛି, ହେଟା ପରେ ଜଣା ପଡ଼ିବ କ'ଣ ହେଇଥିଲା। ମାନେ ଭିଜୁଆଲଟା ତ ଆମେ ଦେଖେଇବା ନା, ମାନେ ତା ଇଏ ମୋ ସ୍ୱାମୀ ଇଏରେ ଏହା କାମୁଡ଼ିଥିଲା, ସେଇଟା ଇଏ ଦେଖେଇବା। ହଉ, ଠିକ୍ ଅଛି। ସେଥିପାଇଁ ସେ ଜିନିଷଟା ଦେଖେଇବା ମାନେ ଏଠି ପାରେ ହିଁ କହିବା ଦରକାର। ᱦᱳᱭ, ᱵᱟᱝ, ᱟᱫᱚ ᱤᱧ ᱫᱚ ᱪᱮᱫ ᱤᱧ ᱪᱤᱠᱟᱹᱭᱟ? ᱟᱡ ᱦᱚᱸ ᱰᱟᱭᱞᱚᱜ᱾ ᱟᱢᱟᱜ ᱫᱚ ᱚᱱᱟ ଶୁଣି ନାହିଁ ଠିକ୍ ସେ, କିସ ହବ, ଟିକେ ପଛାନ ଆସିବୁ। ଦେହର ଆକ୍ଟିଭିଟିଟା ବି ଜାଣିପାରୁନି। ଟିକେ ଖାଲି ଡାଇଲଗ ଆର ᱟᱢ ᱫᱚ ᱠᱟᱹᱣᱨᱤ ᱠᱟᱹᱣᱨᱤ ᱢᱮᱱ ᱠᱟᱛᱮ ᱠᱮᱪᱤᱝ ᱮᱢ ᱮᱢᱟᱭᱟ ᱥᱮ? ᱵᱟᱝ, ᱵᱟᱝ, ᱚᱱᱟ ᱫᱚ ᱠᱟᱹᱣᱨᱤ ᱮᱴᱟᱜ ᱡᱟᱛᱨᱟ ᱯᱮᱴᱮᱨ᱾ ᱡᱟᱛᱨᱟ ᱯᱮᱴᱮᱨ ᱱᱟ᱾ ᱯᱚᱨᱤᱥᱟᱱ ᱢᱩᱰ᱾ ᱦᱚᱸ᱾ ମାନେ ᱪᱮᱫ ᱦᱚᱸ ᱵᱟᱢ ᱰᱤᱥᱟᱭᱤᱰ ᱫᱟᱲᱮᱭᱟᱜ ᱠᱟᱱᱟ, ᱦᱚᱸ ᱠᱤ ᱱᱟ, କିସ, କ'ଣ, ମାନେ ଏତେ ବି ନାହିଁ, ଟିକେ ଟିକେ ତା ମୁହଁକୁ ଥରେ ଚାହୁଁଥିବୁ, ଆହୁରି ଇଆଡ଼େ, ମାନେ ସେଇ ଲୁକ୍ ଦରକାର ହୁଏ, ଇଏ ଟାଇପ୍ ବୁଝ। ᱵᱟᱢ ᱛᱷᱚᱭᱛᱷᱟᱱ ᱫᱟᱲᱮᱭᱟᱜ ᱠᱟᱱᱟ ᱡᱮ ତା କଥା ବି ଏତେ ବିଶ୍ୱାସ ନାହିଁ ଯେ ସିଏ କନଫର୍ମ କହୁଛି ବୋଲି, ସେଇ ଟାଇପ୍ର ଭିଜୁଆଲଟା ଚାଲିଥିବ ନା, ସେଇଟା ଇଏ ବି ଯିବନି ଏତେ। ଖାଲି ଅଡ଼ିଓଟା କହୁଥିଲ ପୁରା, ଇଏ ମ୍ୟୁଟ୍ ଅଡ଼ିଓ ଏଇଟା ଯିବ ନା? ମ୍ୟୁଟ୍ ଅଡ଼ିଓ ହବ ନା? ହଁ, ହଁ। ନା, ମ୍ୟୁଟ୍ ଅଡ଼ିଓ ନୁହେଁ, ସେ ଖାଲି ନା, ନା। ୱାର୍ଡିଂଟା ଆରମ୍ଭ କରି ସେଇଠୁ ଟିକେ ସିନ୍ଟା ଚାଲି। ᱟᱸᱡᱚᱢ ᱢᱮ ᱠᱟᱹᱣᱨᱤ, ᱵᱟᱹᱲᱤᱡ ᱵᱟᱢ ᱢᱚᱱᱮᱭᱟ ᱡᱩᱫᱤ, ᱢᱤᱫᱴᱤᱡ ᱠᱟᱛᱷᱟᱧ ᱢᱮᱛᱟᱢᱟ᱾ ᱮᱭᱟᱭ ᱡᱚᱱᱚᱢ ᱞᱟᱹᱜᱤᱫ ᱤᱧ ᱡᱤᱣᱤ ᱥᱟᱹᱨᱤ ᱢᱮᱭᱟ᱾ ᱮ ᱢᱟᱱᱢᱤ ᱢᱟ ᱵᱟᱭ ᱵᱮᱨᱮᱫ ᱠᱟᱱ ᱫᱚ᱾ ତୋତେ ମୁଁ ତିନିଥର କହିସାରିଲିଣି, ମାନେ ଏତିକି ବୋଲି। ଏତିକି। ପୁରା ତାକୁ ମାନେ ଏତିକି, ତାହେଲେ। ଏତିକି। ᱡᱩᱫᱤ ᱵᱟᱹᱲᱤᱡ ᱵᱟᱢ ᱢᱚᱱᱮᱭᱟ, ᱢᱤᱫᱴᱤᱡ ᱠᱟᱛᱷᱟᱧ ᱢᱮᱛᱟᱢᱟ᱾ ᱮᱭᱟᱭ ᱡᱚᱱᱚᱢ ᱞᱟᱹᱜᱤᱫ ᱤᱧ ᱡᱩᱨᱤ ᱥᱟᱹᱨᱤ ᱢᱮᱭᱟ᱾ ᱮᱭᱟᱭ ᱡᱚᱱᱚᱢ ᱞᱟᱹᱜᱤᱫ ᱤᱧ ᱡᱩᱨᱤ ᱥᱟᱹᱨᱤ ᱠᱟᱢᱟ᱾